အဲ့ဒါနဲ့ဖျားကိုပြန်လာပြီးမဆန္ဒရှိမလားလာရှာရင်ဟာတွေးရအန်နေတာတော့မဆန္ဒကိုစောင်းမဲ့လုပ်နေလို့တမီးလေးရဲ့ဆရာဝန်စီကိုပြေးလာမှတွေးတဲ့ဆိုင်ကယ်အခုညီတောင်းတော့တောက်တန်းလိုက်နဲ့သကုံဒိုးချလာတာဆိုင်ကယ်ကအဲ့လိုမြင်လဲမြင်တတ်တယ်ကွာရောက်တောက်တန်းလိုက်နဲ့ဟုတ်တယ်တကယ်တောက်တန်းလိုက်မဆန္ဒတမီးနောက်ကိုလိုက်ရင်နဲ့စပတ်ကြီးမွေကြီးတွေးတော့တမီးလေးကိုထိမှဆိုလို့ပြေးကယ်လိုက်တာစပတ်ကြီးဝေကိုက်ခါတာတန်းလျှော့သွားတယ်စပတ်ကြီးမွေမှာအစိတ်ရှိတာခုမှသိတယ်မဆန္ဒလည်းညင်ဟုတ်တယ်တကားမကြဘူးနော်စပကြီးမွေကြိုက်တာတခါတည်းတန်းသေးတယ်ပေါက်ပန်း40နော်တင်ကိုသူ့ပဲအမေသူ့ပဲအဖေပြုစုစောင်းရှောက်လာရင်တော်တော်ကိုကြည်လာခဲ့တယ်အသက်ကိုပြောတာပါရိုက်နာတာမရိုက်နာတော့နောက်ကျော်ကြီးပြီတော့တော်တော်ကိုကြည်လာတယ်နော်အသက်ကိုပြောတာပါတော်သေးတာပေါ့အန်ဒီရီများလိုက်တာစောင်းရှောက်လာရင်တော်တော်ကိုကြည်လာခဲ့တယ်အသက်ကိုပြောတာပါရွေရောက်လာတော့ဟယ်လိုအားလုံးပဲမင်္ဂလာပါကျွန်တော်တို့ဒီနေ့တော့ရိုးရပြန်စပြီပေါ့နော်ကျွန်တော်မနေ့ကဒီအားလုံးပြင်းနေကြမှာဆိုလို့ပေါ့နော်အဲပလေးမြူတစ်ဘက်ကိုကျွန်တော်သွားပြီးတော့ကွန်ပျူတာကွန်ထရိုးစနစ်နဲ့အဲဘာညာကိုကျွန်တော်သွားပြီးတော့ကလစ်ထားပါသေးတယ်အဲ့ဒါတော့ပထမပိုင်းပေါ့ဒုတိယပိုင်းကိုတော့ထပ်ပြီးတော့တင်ပေးပါမယ်အဲကျွန်တော်အဲ့မှာကျွန်တော် special ကလစ်ထားပါတယ်ဝန္ဒနာဘာလို့ဆက်စုကျင်နေဆိုရင်တော့အဲဒုတိယပိုင်းလေးစောင့်ကြည့်ကြပါပေါ့နော်ကျွန်တော်ဒါဒီနေ့မှာကျွန်တော်တစ်ခါမှမလုပ်ဘူးတဲ့ပေါ့မြန်မာက review PK movie ဆိုရင်ကျွန်တော်အဲလူငယ်တိုင်းတော်တော်များများသိကြမယ်ထင်ပါတယ်ဒီဘာလာလာ page မှာတင်ထားတဲ့အဲကျွန်တော်အဲဗာလေစနေတောင်းမှချစ်သူဝိညာဉ်တို့မိမက်ပြတ်တို့ဒီနေ့တော့တခြားဗီဒီယိုမပေါ်ပါဘူးကျွန်တော်ဒါအဲ့ဒီမြန်မာကားနှစ်ကားကိုပဲကျွန်တော်ဒါသီးသန့်ဖောက်မှဖြစ်ပါတယ်ကဲဆိုတော့ let's go ဆောအရင်ဆုံးဘာလာလာ page ကိုကျွန်တော်တို့သွားမယ်ဘာလာလာ page သွားပြီးတော့မှအဲဒီမှာတွေ့ပါပြီအဲစနေတောင်းမှချစ်သူဝိညာဉ်ပေါ့နော်အဲဇလတ်ဆန်ညူဒရိုက်တာဆန်နယာတန်းစောဘာညာပေါ့နော်ဒီစကားစာဆုံးဟိုတဲ့အာမန် entertainment youtube channel မှာလည်းတွားရောက်ကြည့်လို့ရတယ်ပေါ့နော်အဲစနေတောင်းမှချစ်သူဝိညာဉ်ဆိုတော့ကျွန်တော်တို့ရဲ့ကူကြီးနော်အထမင်းကျော်ကူကြီးရဲ့စက်ကေးကိုကျွန်တော်တို့အတူတူကြည့်လိုက်ကြအောင်ပါနော် Okay let's go အားလုံးပဲမင်္ဂလာပါခင်ဗျာဒီတင်ဆက်ပေးခြင်းတွေရုပ်ရှင်ကကွီလူရဲ့စတေတောင်းမှချစ်သူဝိညာဉ်ဆိုတဲ့ကားလေးပဲဖြစ်ပါတယ်ဇလန်အစာမာရင်ကွီတို့ကလေးတစ်ဖက်ဓာတ်ချောင်းနဲ့အသက်လူပြေးလာရင်ကန်ဆိုးဒီသွားရမိုးလိုက်လို့ရွာဆိုးသလိုပဲခင်ဗျာကြားရတော့ကန်ဆိုးမသွားရမိုးလိုက်လို့ရမဟုတ်ဘူးဗာလေ2021မှာဗာလေကန်ဆိုးထီးသွားရမိုးလိုက်လို့ရနော်စကားမတက်တက်ကြီးပြေးမိလာတော့စကားတိုင်းဝင်းစုံမလဲတဲ့ကြားကြီးနဲ့တွေ့ပြန်ဟောသူတို့စကားဒီနေရာတိသွားရင်အသက်ရှင်ရပြန်မထွက်ဘူးဆိုပြီးနှကားမွေးကိုမိသွေးခဲနဲ့ချစ်ထားတဲ့လူဆိုးမတက်ခမ်းမွေးကတတ်မယ်လို့တော့ဘောင်ဘဲကကလေးကိုတနာသွားပြီနှကားမွေးမဟုတ်နော်နှကားမွေးမဟုတ်နော်ဗာလေတက်ခမ်းမွေးတဲ့တက်ခမ်းမွေးတဲ့ဘာလို့လဲဆိုတော့နှကားမွေးကိုမိသွေးနဲ့တုတ်ထားလို့တက်ခမ်းမွေးဖြစ်သွားတာသူညီပါဆိုပြီးလိန်ပြောလိုက်တယ်ဂွီကလည်းရှေးသွားနောက်လိုက်ညောင်းဖောလိုက်တော့ဘိုးတကားမွေးကသူပြေးလာတဲ့ကြောင်ရင်ကိုမေးလိုက်တယ်ဂွီလည်းရှင်းပြရင်သူနဲ့မဆန္ဒတို့ချစ်သူနှုကတိတ်ချစ်ကြပြီမဲ့ထုံးစံအတိုက်ပေါ်ပစံမရှာနိုင်တော့ယောက်ခမကသဘောမချဘူးဘေးမှာကလည်းဘဲတော့ပြတ်မလဲပြတ်မလဲအတင်းချောင်းနေတဲ့မောင်ဖိုးဆောင်ကတီးမဲ့လို့တော့လာစားမှသမင်းတော်ကျွေးလိုက်မယ်ဆိုတော့နည်းနည်းပြေးရောအဲ့လိုမရိုင်းတာမရိုင်းတာနော်မရိုင်းတာနော်ဗါလေသမင်းတော်ကျွေးလိုက်မယ်တော့ပေါက်ပန်း40ပေါက်ပန်း40မောင်ဖိုးဆောင်ကတီးမဲ့လို့တော့လာစားမှသမင်းတော်ကျွေးလိုက်မယ်ဆိုတော့နည်းနည်းပြေးရောအဲ့လိုကနေကြားထဲမှာပြဿနာတွေဖြစ်ချိန်တွေ့စရာလဲဖះပေါ်ဆိုတော့အဖေကမိပြန်တာပေါ့အဲ့ဒါနဲ့ပဲတင်းချောင်းနေတဲ့မောင်ဖိုးဆောင်နဲ့ပေးစားတော့မယ်ဆိုတော့မဖြစ်တော့ဘူးဆိုပြီးခိုးပြီးထွက်ပြေးကြရောခိုးပြေးပြီးခိုးပြေးပြီးဖိုးဆောင်ကနောက်ကနေသကုံလိုက်ဖះရမလဲဂွီတို့မိမရတော့မယ်ဆိုတော့ပြေးချံရွာတရာရောက်သွားပြီးဦးလေးကြီးတောက်ကိုအကူကြီးတောင်းပြီးအဲ့ရွာမှာပဲအခြေချလိုက်တယ်အဲ့လိုနဲ့ဂွီတို့တီးထုတ်လိုက်တာကလေးတော်မနေကြည့်သွားတယ်သူတို့မိသားစုတီးထုတ်လိုက်တာတဲ့တီးထုတ်လိုက်တာတဲ့အာကြီးတဲ့နော်ဘာလို့တီးလဲတော့မသိတီးထုတ်လိုက်တာတဲ့ကလေးတယောက်ရတယ်အဲ့ရွာမှာပဲအခြေချလိုက်တယ်အဲ့လိုနဲ့ဂွီတို့တီးထုတ်လိုက်တာကလေးတော်မနေကြည့်သွားတယ်တို့မိသားစုကျွန်တော်အဲ့ဘဲစကေးကိုကျွန်တော်စောက်ဝဲကြိုက်တယ်ဟာသညာရှိတယ်ဗျာလက်တန်းနော်နှကန်းမွေးမဟုတ်တဲ့တခန်းမွေးတယ်ဘာလို့လဲဆိုတော့မိသွေးခဲနဲ့ချစ်ထားလို့တော့လေတာယာနေတော့ရှိသေးတယ်ယောက်ကမရဲ့ဖိုးဆောင်တို့ရဲ့ရောက်လာပြီမိမနဲ့သမီးကိုခေါ်သွားဖို့လို့တော့ကွီတီးထုတ်လိုက်တာဖိုးဆောင်လည်းအတင်းချောင်းလို့မရတော့ဘူးဓာထိုးခံလိုက်ရပြီးရှော့သွားတယ်ကွီလည်းသူ့သမီးလေးခေါ်ပြီးပြေးလာတာဒီစကန်ရောက်တဲ့အချိန်ပဲဘိုးတခန်းမွေးလည်းအလုံးစုံတီးလိုက်ရတော့သူတို့သားပါကိုဂယုနာတတ်သွားပြီးစကန်မှာနေခွင့်ပြုပေမဲ့ကြားကြီးကသဘောမတူဘူးဘိုးတခန်းမွေးကငါကဆရာလားငါကဆရာလားဆိုမှမချိန်မနှက်နဲ့လစ်သွားတယ်သမီးလေးလည်းအရွယ်ရောက်လာပြီးကြားကြီးကအားရှိအနိုင်ကျင့်နေတော့ဘိုးကြီးသဘောတူညီချက်နဲ့တိုင်းပြိုင်ခိုင်တော့ကြားကြီးရှုံးပြီးယာရုဘဆင်းပစ်လိုက်ရတယ်။ညာလယုံဖြစ်သွားတဲ့ကွီးကလည်းအလုတ်ကိစားနဲ့ခီးသွားတော့ကြားကြီးကစကန်သိမ့်လိုက်ပြီးကွီးကိုပါတပ်ဖို့လို့ရကမောင်ဘဲဦးကူညီနဲ့ထွက်ပြေးလာကြပြီးတိုင်းရင်ခိုင်ရင်ကမောင်ဘဲဦးကျသွားပြီးကွီးနဲ့ဒရန်နဲ့ပြေးလာရင်ဆရာဝန်နဲ့တွေ့ပြီးကန်ကောင်းသွားတယ်။ကွီးတို့လည်းဒရန်တော်တဲ့မှာပြေးတယ်ဘယ်ရဘလို့ဆရာဝန်ရပါလာလည်းမသိဘူးနော်။
ตาตาตัวเจ้าองค์ก็ครอบีถวะเจ้าไม่มามาสานากาเลยยาวกันเลยพอเอดีลูดีลูอ๋อสุชินเลยอ่ะอ๋อเสียวันเนี่ยยาวาระเว้ยอ๋อเจ้าเนี่ยน่าจีเสียกว่าเสียวันเลยตัวไม่มายาวแล้วกุยรู้ตาพาทุกจังเส้นปีตัวรู้ปีดีเด็ดเพนเลยจังเปียวเปียวเลยเด้กูเลยยาวตรงยาวไข่ตัวเช็ดตัวเนี่ยตัวนี้จ้าสตีทองเลยกูลาบีตัวเปียดไปกูเสียจอบีมีตาสูเลยเอชันยานี่ตัวจ้ามันเส้นซาบีสูเลยบารีทองมีตัวเอเลี่ยกูเปียงตัวรู้มาสานากับชิโรบุอะไรเนี่ยพี่อากูเปียงลาบีมาสานาเนี่ยสิบลาลาชายงาตัวเรื่องอันนี้ราโร่มาสานากูสาวเมลูนี่โลตมีเลยเสียวันสิกูเปียลามาตัวเรื่องสังเกตคุณยี่ทองเนาะทาวตานันเนี่ยตะโกนดูช้าละตาสังเกตเออลูกมีแล้วมีแต่เด็กวัยเด็กเท่าแต่ละเนี่ยนะเขาเด็กที่เกิดเท่าแต่ละลาชายงาตัวเรื่องอันนี้เราเราสาวสาวแม่ลูกนี่ลูกแต่มีเรื่องเสียวันสิกุปีลามาตัวเรื่องสังเกตคุณยี่ท้องเนาะเท่าแต่ละเนี่ยต้องดูช้าละสังเกตกับเพียงเนาะเช่นเดียวเสียวันกูคุณยี่ท้องมีเพียงอะไรกูยังชอบตัวบีมาสานาเลยตัวเจ้าเนี่ยต้องมีเพียงกูจีบีเจียดินเนี่ยมันกูเย่ตนาเสียตัวมีตาสุริบัวลูกเนี่ยมาสานาเลยต้องมีเรื่องกูมีซาบูเท่าจ้าพี่ตัวสีองเลยเด้เอเชนกุยกาเลวิญญาณบัวเนี่ยทำไมเลโก้จีนี่เด้เราดอกชัดเจนสุดรูปเลยตัวต้นไม้จางกว่าที่เจ้าวันจะไปกันเพื่อนเปียวเปียวเลยดอกเจ้าวันเล็กเล็กขนาดใหญ่เจ้าวันพี่พี่เปียวเปียวอู้มันตีได้รู้เนี่ยนะบ่ตัวเล็กจีนี่ย่อไม่ใหญ่นะไม่ทำไม่ใหญ่แบบนี้ทำไม่ใหญ่แบบนั้นเจ้าวันพี่พี่รอเปียวเปียวอู้มันตีได้รู้เนี่ยนะบ่เลยเนาะพอดีไม่ใหญ่นะเนาะพอดีไม่ใหญ่นะตัวต้นไม้จางกว่าที่เจ้าวันจะไปกันเพื่อนเปียวเปียวเลยดอกเจ้าวันเล็กเล็กขนาดใหญ่เจ้าวันพี่พี่เปียวเปียวอู้มันตีได้รู้เนี่ยนะบ่ตัวเล็กจีนี่ย่อไอ้ตัวเล็กย่อแท้ขนาดใหญ่รู้ป้าควายพี่พี่ต้านชาร์รู้คลีมาลีก้าตู้เจ้ามันมีรู้ทุกคนมีเอาเสียงมุสโซบีทวัดปีรู้มาสานาตมีน่ากูไล่ยินเนสบายจีมวยจีตีรู้ตมีเลี้ยงกูจีมาสู้พี่เกลี่ยจ้าสบายจีมวยใกล้ขนาดร้าตั้งชอบตัวเลยสบายจีมวยมาเสียสิรับผู้มาตีเด้มาสานาเลยนี่ตะการมาจ้าบุ๊กเนาะสบายจีมือใกล้ได้ตะการได้แทนตีเนี่ยป่าวแฟนลีเซ่เนาะบัวยาวมากุยเนี่ยตัวบีตาเรียวเปียวนี่จ้าระตามีเล่เล่ตัวเพื่อนเนี่ยไม่เชิงตัวเกเรสนิทเอามาไปสุดเอาเมียวไปเลยจ้าจุลามจุลามตีบุเมียวตาพับบีวันเนี่ยปีส่งต่อบีเพจเนี่ยมาเสียสการ์กุยโดโลพยายามบอกเชิงมือจ้าบ้านเนี่ยขบการวีเสียสมาสโลบ้าอารมณ์มาเชื่อสุดมาเลยเมียสักกี่เนาะสักกี่เนาะบาเล่กันสู้ที่ตัวยามูไลลุยอะไรเอ๊ะนักขามวยมีด้วยเนี่ยส่วนบาเล่นักขามวยหมดนักขามวยเนาะเอ้ยโอ้ยโอเคจังทุเรียนตัวว่าเราเนาะแต่พี่เด็กเด็กยี่จีเนี่ยดีเว้ยสักกี่อันแล้วอะไรเนาะที่เอาดูว่าสุชีอันนี้มาเต้นอะไรบ้างเนาะแต่ไม่มาเปียสูเลยสักกาลีบ้างเนาะโอเคจังละทุเรียนทำไมนี่เด็กจีเลยจ้าวะนะอารมณ์แม่มิงลาบักเนี่ยที่เต็นซ่าเพจในสลังก้าเงินเอาไหลยินไม่มาเปลี่ยนตัวอะไรตมีเดียวจังกูเต็นซ่าทาร์เรตมีเดียวหนวดทองสุดเลยสลังลีเว็บปาร์เรสลังซ่าเจ้าขันทุกะเงินเงินเวเนโอ้โหนี่บ่าวขนาดดีเบนเนี่ยทุกันจะมอบุล่ะเฮ้ยบ่าวเลยทุกันจะว่าพนักพิลจ้าขันดูอะไรตู้นาวท้าบ้านเนี่ยตู้เองสลังซ่าเจ้าขันทุกะเงินเงินเวเนโอ้โหท้าบ้านเนี่ยท้าบ้านตมีเดียวเจ้าสิงห์ตู้เว็บมีตู้เว็บเพยูสุสาวสาวลายเองตัวเราก็จีรักเลยอัตตกูเจอละบ้าไม่ยังไงนะไม่ยังไงเนาะเราเจออีกแบบนี้เราตัวเราจีรักเลยนะอัตตกูเจอละบ้าตัวที่เราอันนี้เรียกยังไงจ้ะสาวสาวลายเองตัวเราก็จีรักเลยอัตตกูเจอละบ้าอยู่ยาวแล้วเวชเชนสาจีเนี่ยทีเบงก์สาวผู้สาวเราเพลาตุกาเลยเจได้สุดหรอตุตมีเรื่องอะไรท่าอัพเพียสีเป็นไงบุเอลโอนเน่ผิวพรรณสุดแรกเงี้ยจีมากะพลันพลันเพลนี่รอเจ้าเซนอาจ้าบีตุมาลูกเด็กลูกลูกเชนเนี่ยเจ้าเนี่ยตุมาลูกเวชเชนสาจเต็มปูซาร์โอไม่ใช่ไปเลยจ้าอายามาดิสโก้ดันซารีตัวอย่างนี้ยาวกว่าเลยน้ำมายาวแล้วฉันรู้คุ้งกันด้วยจีเดลี่ไปเลยจ้าเลนั่นละก็เยอะเซนนี่ตาเราก็รู้ฉันรู้ไปเลยที่อายามาดิสโก้ดันซาร์ตัวอยู่ไกลอะเกาหลีกงตีเลยเต็มปูซาร์โอไม่ใช่ไปเลยจ้าอายามาดิสโก้ดันซารีตัวอย่างนี้ยาวกว่าเลยน้ำมายาวเดี๋ยวสูบไม่ตัวมาอายามาดิสโก้ดันซารีก็เสียสาวไหนเนาะโซเต็งโมฮีโนเนี่ยทวีบีเว้งเว้ยตลอดเที่ยวละเด้เป็นลูกตัวเล่ยตมีเว็บบงสาวบงด้วยอันนี้ทางนี้จังโซยบีลงมาลงคนเนี่ยตัวแม่ชาจูบ้าแม่สุรากูใส่โซบีอภิโกเจ็บเข่ากับจูบีเอ็มบอกว่าเส้นตัวเล่ยน้าสาวมันนี่ไหนเนาะไลค์ขอบีเมลเล่ดามีกันดูภาษาลาตาวนาบ้าไม่ยังไงไม่ยังไงไม่ยังไงตัวบอกว่าชั้นยิงกูเปียบเปียบีตัวแม่ยิ่งเจ้าเลยยิ่งเจ้าเลยชั้นยิงเนี่ยที่แม่ป้าวันลิซ์ทุกันเจ้าเลยขันทุกเจ้าเลยยิ่งเจ้าเลยชั้นยิงเนี่ยเชี่ยนเอาตัวบ่าชั้นยิงกูเปียบเปียบีตัวแม่สุดตาวนี่เนาะขนาดนี้เนี่ยมูตัวย่อชั้นยิงกันเลยทีละมูนี่แม่สาตมีตัวภาษาสุบาระอะไรมาตมีเลโก้อะไรมาสาวสาวเนี่ยมาบอสสูบีเล่นเปียบเลยเนาะคงอายาตัวบีตัวละสับ
ปลี่ยนจีเจ็บจีไหนกูฉันยิ่งเต้ากูมาเต้าเลยอ่ะบุงั้นเลยเมียเนี่ยเมียขวาตมีพี่ดูกูตีดูยายเองแต่ยังตมีก็เคลียร์เดียวแล้วก็สวยบีเปลี่ยนชาละเด้อ๋อเปลี่ยนลาบีเปลี่ยนลาบีเนี่ยบีมันเอจีเนี่ยบีบาเบียวเบียวตู้เมียสุรเลยจิตาเบะเปลี่ยนลูกก็ตู้มาสายมันเต้าเยสุธาราลีตมีเยาละรอตู้จวนเพียตัวละเบะเปียยาวดามามาจาเตบุเจโชเนราจอยีอะลาฉองโนจอคันเนี่ยเจตนาဖြစ်တည်တယ်အဲ့ဒါလေငနေကလက်မလျှော့သေးဘူးချစ်တယ်နော် I love you like လုံးနေလို့ပတ်စမချာနိုင်တဲ့ယောက်ျားဆိုချစ်တယ်နော် I love you ချစ်တယ်နော် I love you like လုံးနေလို့လေအော်ဒီရဲ့လက်တန်းกว่าယောထမိန်တော့မလန်းခိုင်းဘူးဆိုတော့จอยีတို့ငိုပြီဗောတခါသူပြာတို့ဘူရာတို့ခဏလေးဘာပြောလိုက်တာလဲမသိဘူးငနေကလက်မလျှော့သေးဘူးချစ်တယ်နော် I love you like လုံးနေလို့ပတ်စမချာနိုင်တဲ့ယောက်ျားဆိုထမိန်တော့မလန်းခိုင်းဘူးဆိုတော့จอยีတို့ငိုပြီဗောတခါဖြူပြာတို့မူရာတို့နဲ့တွေ့လို့အချိန်တွေမေးကြမြန်ကြရင်ကအစင်ပြေလားအရင်အိမ်တော်နေပဲလားဆိုရင်သူမအချိန်တွေကိုပြောပြလိုက်တော့သူတို့အရင်အလုပ်ကိုပြန်ပြောပေးမယ်ဆိုပြီးခေါ်သွားလိုက်တယ်ဒါပေမဲ့လည်းတကောင်ကြဆိုတော့ဂျုံဂျုံကြနေပြီဆိုပြီးအထင်းကလောက်တော့တကောင်ကြတယ်နော်စာလိုက်တာတော့တကောင်ကြတယ်သူမကတော့စိတ်မပြတ်ပါဘူးအကြံကောင်းရင်တစ်ချက်ဆိုသူတို့ဘိုးတော်တပွေကိုဝင်းတိုက်ပြီးနှလုံးသားကိုလှုပ်လိုက်တာထင်းတဲ့အတိုင်းပဲဘိုးတော်ကလည်းကျင်နာတက်သူဆိုတော့သူ့အစီမှာအလုပ်ပေးဖို့ပြောရင်အစင်ပြေသွားကြတယ်ဘိုးတော်ကလည်းတိတ်သဘောကောင်းတာသမီးအာမနာနဲ့ဆိုတာကြီးပဲအဲ့ဒါနဲ့အလုပ်စားကြမယ်ဆိုပြီးဘာတွေလုပ်ရလဲမသိဘူးပြန်ထွက်လာတော့ကျဲစင်ကလည်းတော်တော်ပင်ပန်းနေပြီးဘိုးတော်ဆိုတာအင်ကြီးတော်မကတ်နိုင်တော့တော်တော်နော်ဘာတွေလုံးကြလဲတော့မသိဘူးရဲ့နော်စောင်းရဲစားရဲ့နော်ပလိန်ပလိန်နော်အလုပ်ပေးဖို့ပြောရင်အစင်ပြေသွားကြတယ်ဘိုးတော်ကလည်းတိတ်သဘောကောင်းတာတမီအာမနာနဲ့ဆိုတာကြီးပဲအဲ့ဒါနဲ့အလုပ်စားကြမယ်ဆိုပြီးဘာတွေလုပ်ရလဲမသိဘူးပြန်ထွက်လာတော့ကျဲစင်ကလည်းတော်တော်ပင်ပန်းနေပြီးဘိုးတော်ဆိုတာအင်ကြီးတော်မကတ်နိုင်တော့တော်တော်ကိုအလုပ်များတယ်ထင်တယ်အလုပ်များတာပေါ့အတိအကပါလေတိတာဆောက်ရမ်းနေနေဘူးလို့เนาะဒါဆောက်ရမ်းနေဘူးတော့ကျွန်တော်တို့ဒါဆိုကြပါဆိုเนาะဟုတ်တယ်ဒီတိုက်ခမ်းမှာပဲနေနေကိုယ့်အိမ်ပါပဲနေနေเนาะဒါအဲကိုရှိတာတော့မှာပဲအပြင်မှာကတအားပုံကျွန်တော်တို့ဒါနေထိုင်ချွေးပြန်နေเนาะတအိပေါက်ပန်း40ရှောက်မတွေးတယ်เนาะဒါသူတို့ဒါအလုပ်များတယ်ဆိုတော့တကြမဟုတ်ဘူးเนาะအလုပ်များတာတကြမဟုတ်ဘူးရာသီဥတုပူလို့ချွေးထွက်တာเนาะအကြောင်းမို့လဲလောကရှင်တော့မနေမနောပဲနှလုံးသားအရင်ဒီမစိုးဘူးပဲဖေးဖြစ်သူပါလေတမီအလှပြင်ရင်လာနေပြီအဲကြားတယ်တမီဖြစ်သူကထောင်တန်းကိုအုတ်လိုက်တော့နေတော့ကြောက်ကန်သူစိတ်စင်းရဲ့ပြန်ပြီသူစိတ်စင်းရဲ့နေတော့ကြောင်ညာဝင်လိုက်အောင်မယ်ထင်းတဲ့အတိုင်းပဲတမီးဖြစ်သူကငနေတဲ့ပွေနဲ့တွေ့တော့ကြောက်ကန်သူငိုပြန်ပြီငနေလေငိုပန်းငိုနေရတာသူစူလဲမရဆဲလဲမရကက်ကက်လန်ပြန်ပြောပြီးစင်းသွားပြန်ရောမကြဘူးသူမလည်းသူ့မိုက်ပြင်းတဲ့သူအိတ်ဆိုင်ပြီးယောဂဆိုကြီးချိလိုက်ရတာတည်တော့အဖေနဲ့သားလေးစီကိုပြန်ဖို့မဖြစ်နိုင်တော့ဘူးအဖေဖြစ်သူကတော့မြေငယ်လေးနဲ့တမီးပြောက်လိုက်ရှာရင်သူမရှိနေတဲ့အိမ်ထိရောက်လာခဲ့ပြီမဲ့ထွက်မတွေ့နိုင်ရှာပါဘူးနောက်ဆုံးယောဂကျွမ်းပြီးတည်သွားပြီမဲ့အဖေဖြစ်သူကတော့တမီးပြောက်ရှာပုံတော့ဖွင့်ရင်သူ့ရှေ့ကဖြတ်သွားတဲ့ကားထဲမှာတမီးအလောင်းပါသွားတဲ့ဆိုတာကသိခဲ့ရင်တမီးပြောက်ရှာပုံတော့တခန့်ရက်သွားနိုင်ပြီမဲ့ဒီဖိုးနှစ်ယောက်ကတော့တမီးဖြစ်သူကိုမမောနိုင်ပန်းနိုင်ရှာဖွင့်ရင်ဇလန်နေတိတန်သွားပါပြီပေးခြင်းနဲ့ message ကတော့ငွေပါပဲနောက်ဘဝများတော့ဒီနိုင်ငံမှာလူလာဖြစ်ကြပါစေနဲ့အားလုံးပဲကျေးဇူးတင်ပါတယ်ခင်ဗျာဇသိငယ်လေးတော့ခင်ဗျားတို့တကွက်ထည့်သွားတယ်ဗျာတဲ့ဒီနိုင်ငံမှာလူလာမဖြစ်ပါစေနဲ့တဲ့နော်ဒါဆောက်ရက်ထိတယ်နော်အဲတိတဲ့ကောင်တိတယ်နော်ဒါမင်းတို့တွေမင်းတို့စိတ်ထဲမှာပဲဒါနော်ယောက်ကဒီဘက်အကြည့်ကြီးနေတယ်ယောက်ဆိုတော့ဗောဘာရဘောကျွန်တော်ဒါဒီလိုမျိုးဗီဒီယိုကျွန်တော်တခါမှလည်းမလုပ်ဘူးပေါ့နော်ဒါသူစီလည်းကျွန်တော်တရားဝင်ခွင့်တောင်းပြီးပါပြီကျွန်တော်ခွင့်တောင်းပြီးမှကျွန်တော်လုပ်တာဖြစ်ပါတယ်ဒါဗီဒီယိုတွေယူသုံးခွင့်ပေးတဲ့အဲကိုပီကီကျေးဇူးအများကြီးတင်ပါတယ်စကေးနော်ညတိုင်းကိုနိုင်ထိုးနိုင်ထိုးနိုင်မှာကျွန်တော်စီကိုလည်းရောက်ကြည့်ရှုပေးကြတဲ့အဲဒါအမျိုးတွေအားလုံးလည်းကျေးဇူးတူပဲတင်ရှိပါတယ်ကျွန်တော်ကဒုတိယပိုင်းတော့မနှက်ပြန်ပဲဖြစ်ဖြစ်ပေါ့နော်ဒါမှမဟုတ်လည်းတပတ်ခါပဲဖြစ်ဖြစ်ပေါ့နော်ကျွန်တော်ဒါအဲ့ကျမှကျွန်တော်ချက်ပြီးတော့တင်ပေးပါမယ်ဆိုတော့အားလုံးပဲကျေးဇူးတူပဲတင်ရှိပါတယ်နောက်နေ့ည9နာရီတောင်းကနေထိုးတာနဲ့ဒါကျွန်တော်တို့ဗာလဲဟိုကမိသွေးခင်နဲ့မုတ်စေမွေးဆွဲပြီးတော့ဘုတ်တခမ်းမွေးကျွန်တော်ပြန်လာခဲ့ပါမယ်အားလုံးကျေးဇူးတူပါအားလုံးတက်တာပါနော်ပေါက်ဖက်40ကွာဒီလူ